ତେଲ ଟିକେ ଲଗେଇଦେଲ, ମତେ ଟିକେ ଲଗେଇଦେଲ। अभी मजा आएगा ना भिड़ू। ତୁ ଶାଶୁଟାକୁ ଲଗେଇବୁ ନା ଶାଶୁ ଯିବ? ଆରେ ମତେ ଲଗେଇ, ଗୋଟେ ରାଗ ଲଗେଇ ଦିଅ। ଆଗେ ଗୋଟେ ଲଗେଇ ଦିଅ। ଏ, ଡାହାଣ ଗୋଡ଼ ଲଗାନ୍ତିନି, ବାଁ ଗୋଡ଼ ଲଗାନ୍ତି। ଆରେ ଡାହାଣ କଣ ବାଁ କଣ ଯୋଉ ଗୋଡ଼ ଗୋଟେ ମାରିଦିଅ, ଗୋଟେ ମାରିଦେଲେ ଗଲା। ଆଜି ଗୁରୁବାର ତ, ମାରିଦିଅ ଟିକେ। ନା, ନା, ତୋ ବାପ ଘରୁ କଣ ଏ ଶିଖିକି ଆଇଛି? ମୋ ବାପ ଘର ମୋ ମା ମତେ ସବୁ ଶିଖେଇଛି, ତମେ ଏଇ ଗୋଟା ଟିକେ ଆଗ ମାରିଦେଲ। ନା, ନା, ଏ ଗୋଡ଼ ମାରିବା କଥା ନୁହଁ, ତୋର ଯୋଉଟା ଆଉ ନହେଲେ ଏଇ ଗୋଟା ମାରିଦିଅ, ନହେଲେ ଏଇ ଗୋଟା ମାରିଦିଅ, ମୁଁ କାଲିଠୁ ତମକୁ वाह दीदी, वाह दीदी। नहीं, नहीं। दीदी, वाह दीदी। मतलब, what is this? दीदी, दीदी। ମୁଁ କାଲିଠୁ ତମକୁ ଲଗେଇଦେବି। ମୁଁ ଲଗେଇଛି। ମୁଁ କାଲିଠୁ ତମକୁ ଲଗେଇଦେବି। ମୁଁ ଲଗେଇବା ଦରକାର ନାହିଁ, ତୁ ତୋର ନିଜେ ଲଗା। ମୁଁ କାଲିଠୁ ତମକୁ ଲଗେଇଦେବି। ନା, ଦରକାର ନାହିଁ, ଦରକାର ନାହିଁ। ତୁ ତୋର ସେ ଗୋଡ଼ ଲଗା, ଏଇ ଗୋଡ଼ ଲଗା। ଆରେ ତମେ ଟିକେ ଲଗେଇ ଦଉନ ତ, ଆରେ ତମେ ଟିକେ ଲଗେଇ ଦଉନ। ଏ ଗୋଡ଼ କଣ ଲଗେଇବି? ଏ ତ ହେଇଗଲାଣି ଇଏ, ଆଉ ମତେ କଣ ଇଏ ଆସୁଛି ନା? ମୁଁ ବୁଢ଼ୀ ବୟସ ହେଇଗଲାଣି। ଏ ଏମିତି, ଏମିତି, ଏମିତି ଲଗେଇବି। ଏମିତି ଲଗେଇବି, ଏପଟ ଫାଳେ, ଏପଟ ଫାଳେ ଲଗେଇବି, ଏମିତି ଲଗେଇବି। ମୁଁ ବୟସ ହେଲାଣି, ଯେମିତି ଯେମିତି ପାରି ସେମିତି ଲଗେଇବି। ଏମିତି, ଏମିତି ଲଗେଇବ। ଲୁଗାପଟା ମୋର ଓଦା ହେଇଯିବ।